ଗାଇସ୍, ଆମର ଯୋଉ ରୋଷ୍ଟ ପାଇଁ ଚିକେନ ବି କଟା ଚାଲିଛି, ପ୍ରିପେୟାର ହେଇସାରିଲୁଣୁ। ପୁରା ଗୋଟା ଚିକେନ ଆଜି ପୁରା ବୋବାଲ ହବ। ଫୁଲ୍ ଏନ୍ଜୟ ନା? ଫୁଲ୍ ଏନ୍ଜୟ ଆଜି ନା? ନା, ସିଏ ଠିକ୍ ଅଛି। ଏନ୍ଜୟ ର ନା। ଗେଞ୍ଜିଟା ଉପରକୁ। ଏନ୍ଜୟ। ନିଅନ୍ତୁ ସାର୍, ଆପଣଙ୍କ ଫରମାଇଶ କଦଳୀ ପତ୍ର। କଦଳୀ ପତ୍ର ବିଛା ଲାଗି ଘେଟୁ। କରନ୍ତୁ ସାର୍, ଆଉ ଦରକାର କି? ନା, ଗଛ ନିପାତ କରିଦେବା, ଉଲ୍ଟା ଧର। ରୁହ ବୁଆ, ରଖିକି ଆସେ। ଏଠି ଚିକେନ ଧୁଆ ହଉଛି, ଗୋଟା ଚିକେନ। ଏଟା ସଂଘର୍ଷକୁ ଦେଖ, ସଂଘର୍ଷକୁ। ଏଠି ଚିକେନ ଧୋଉଛି, ଏଠି ପାଣି ଢାଳୁଛି। ନେ, ନେ, ନେ। ଧୁଦେ, ତଳ ଧୁଦେ। ଆଉ କାଟିବି ନା, ଦେଖ, ହେଇଯିବ ନା ଆଉ କାଟିବି? ଛୁରୀଟା ଦେ, କାଟିଦବା ଏଗୁଡ଼ା। ହେଇଯିବ ନା ଆଉ କାଟିବି? ଛୁରୀଟା, ଛୁରୀଟା। ଛୁରୀଟା ଆଣେ। ଆରେ ସିଏ ଧରିଛି ବା। ଆଣ, ଖାଇମୁ ଆମେ। କଣ? କଣ? ତୋ ଦେମି ନା କଣ? ଏ ପାଇଖାନା ପଳେଇ ଆଇଲା ବେ ଭିଡିଓର। ଗାଇସ୍, ଦହି ପଡ଼ିଗଲା। ଓହୋ, ଥଣ୍ଡା କେତେ? ଇଏ କାମ କଲାନି। ଏ ସବୁ ଦେ, ଦେ। ଗାଇସ୍, ଗୋଲମରିଚ ଗୁଣ୍ଡ ପଡ଼ିଲା। କହିଲି କହ, କଣ କଣ ପଇଲା? ଚାଟ ମସଲା। ମୁଁ କହିଦେଲି। ଏ ଅଧେ ଏତିକି ଭାଇଲା। କହୁଛି ଆଉ ଦିଟା। ଛାଡ଼, କାଟ। ଗାଇସ୍, ଗରମ ମସଲା ପଡ଼ିଲା। କେତେ ଦେ? ଥାଉ, ଥାଉ, ଏତିକି ହଳଦୀ, ଏତିକି ଥାଉ, ହଳଦୀ ବେଶୀ ପକାନା, ହଳଦୀ। ଷ୍ଟାର୍ଟ କର। ଗାଇସ୍, ଏବେ ଲଙ୍କା ଗୁଣ୍ଡ ପଡ଼ିଲା। ଲଙ୍କା ଗୁଣ୍ଡ ଯୋଉଟା କି ସେ ରାଗ ଅଂଶ ବଢ଼ାଏ ଆମର, ଯୋଉ ରୋଷ୍ଟ ହବ, ରୋଷ୍ଟ ଟିକେ କଲର ଆସିବ। ରାଗ ଅଂଶ ବଢ଼େ, ଟିକେ କଲର ଆସିବ। ତାପରେ କାଶ୍ମୀର ଲଙ୍କା ପଡ଼ିବ। ଏବେ କାଶ୍ମୀର ଲଙ୍କା ପଡ଼ିଲା, ଯୋଉଟା କି କଲର ଟିକେ ଚେଞ୍ଜ କରିବ କାଶ୍ମୀର ଲଙ୍କାରେ। ବନ୍ଦ କର। ର, ର, ଏକ ଗୋଳେଇବି, ଏକ ସେ ଗୋଳେଇବି। ତେଲ ବି ପଡ଼ିନି ନା। ଜିରା ଗୁଣ୍ଡ ଗାଇସ୍ ପଡ଼ିଲା, ଜିରା ଗୁଣ୍ଡ ପଡ଼ିଲା। ଏବେ ଟିକେ ଚିକେନ ମସଲା ଏବେ ପଡ଼ିବ। ସେ ଜଣା ପଡ଼ିବନି। ଅଦା ରସୁଣ। ଗାଇସ୍, ଆମେ ମୋ ମୁହଁରେ, ଗାଇସ୍, ଆମେ ଏମିତିଆ ରୋଷ୍ଟ କରିବୁ ଚିକେନ ତନ୍ଦୁରୀ, ଟେଷ୍ଟ ନ ଲାଗିବ, ଆମେ 100% ଦଉଛୁ। ଭୁଲ କହିଲୁ। ଆମେ ଯେମିତି ରୋଷ୍ଟ, ସେମିତି କ୍ୟାରି ମିନାଟି କାହାକୁ ରୋଷ୍ଟ କରିନଥିବ। ବାସ୍। ନା, ନା, ଆମେ ଯୋଉ ତନ୍ଦୁରୀ ରୋଷ୍ଟ କରିବା ଏବେ। ସେମିତି କ୍ୟାରି ମିନାଟି ବି କେବେ କାହାକୁ ରୋଷ୍ଟ କରିନଥିବ। ତେଲ ଟିକେ ପକା। ବେଇବୁ କଣ? ଏଇ ତେଲ ଦେଖ। ଅଦା ରସୁଣ ପେଷ୍ଟ ଲାଗିବ। ନା, ନା, ହବନି। ଲାଗିବ। କିଛି ଲାଗିବ। ଲାଗିବ, ଲାଗିବ। ଦରକାର ନାହିଁ ଆଉ ଅଦା ପକେଇବା। ଲାଗିବ। ହବନି। ନନ୍ଦୁ ଭାଇ। ଧରୁନି, ଯା। ନନ୍ଦୁ ଭାଇ, ଏଇଟା କୋଉ ଭଳିଆ ଦେଖାଯାଉଛି କି ଏଇଗୁଡାକୁ? ଘୁଅ, ଘୁଅ। ଏଇଗୁଡାକୁ। ଇହି, ହଗି ଦେଇଛି ନନ୍ଦୁ ତ ଘୁଅ ବେ। ଇହି। ଛି ଲୋ। ଲୁଣ ଆଣିଲୁନୁ? ଲୁଣ ଏ ଘରୁ ନେଇ ଆସେ, ଘରୁ ନେଇ। ଧରୁନି ଲୁଣ। ଯା, ସେ ଖାଲି ଲାଇଟ୍ ଟା ଉପରୁ କାଇଁ କରୁଛୁ? ତମ ମୁହଁ ଟା ଦେଖୁଛି ନା ଆଉ। ଯା, ଯା, ଲାଇଟ୍ ଫ୍ଲାସ୍ ଟା ପଡୁଛି ମୋର। ତେଲ ସବୁ ଦେଇଦେ। କେତେ ଲୁଣ ଆସିବ? ହାଁ? ଲୁଣ କେତେ ଆସିବ? ନେଇ ଆ, ମେଞ୍ଚେ। ଗାଇସ୍, ଏବେ ତେଲ, ସୋରିଷ ତେଲ ପକା ହବ, ସୋରିଷ ତେଲ। ଓ। ଏ ତେଲ କୋଉଠି ଦେଖିନଥିଲି, ଏଟା ଜାପାନରୁ ଆଇଛି ତେଲଟା। ଆମର ସ୍ୱାଦ ବଢାଏ। ସ୍ୱାଦଟା ଟିକେ ନିର୍ଦ୍ଦିଷ୍ଟ। ଏଇଟା ଦେଖନ୍ତୁ, ଏଇଟା ଇମ୍ପୋର୍ଟେଡ ସୋରିଷ ତେଲ ଫ୍ରମ୍ ଜାପାନ। ମୋ ହାତ। ତୁ ଆଉ ଗୋଳେଇ ଲାଗି ହାତଟା ଇଆଡ଼େ କରିଦେଲୁ। ମସଲା ଦରକାର କହୁଛି ତୋତେ? କିଛି ଦରକାର ନାହିଁ। ମସଲା ଦରକାର। ଟିକେ ମସଲା ଦରକାର। ତେଲ ଅଧିକ ହେଲେ ଚିକେନ ପୋଡ଼ିବ ଭଲ, ଜାଣିଛୁ ନା? ଲୁଣ ପକେଇବା। ହଁ, ପକା। ହଁ, ପକା। ଆଉ ଟିକେ ଦେ। ସ୍ୱାଦ ଅନୁସାରେ ଲୁଣ। ଆଉ ଟିକେ, ଅଳ୍ପ, ଅଳ୍ପ, ଆଉ ଟିକେ, ଅଳ୍ପ, ଅଳ୍ପ ଦେ, ଅଳ୍ପ ଦେ। ଅଳ୍ପ, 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 ବାସ୍ ହେଲା, ହେଲା, ଗୋଳେଇ ଦେ। ଚିକେନଟା ଆମ ମସଲା ଦେଖିପାରୁଥିବେ, କଲର ଆସିଯାଇଛି ମସଲାରେ। ଏବେ ଚିକେନଟା ପଡ଼ିଲେ ରିପୋର୍ଟ ମାରିବା ଭିଡିଓ ଏଗୁଡ଼ା ସବୁ ଆଇଲା। ଖା। ଏଟା ଦେଖନ୍ତୁ ଚିକେନର ବେକଟା। ତା ଗୋଡ଼ ଧରି। ଅଲଗା କିଛି ଭାବିବେନି। ତା ଗୋଡ଼ ଧରି। ଟୁଁ ଟୁଁ। ଟୁଁ। ନା, ଟୁଁ ଟୁଁ ନୁହେଁ। ଏଇଟା କେବଳ ଚିକେନର ଖାଲି ଏଇ ଗୋଟେ ଜିନିଷ ପାଇଁ ଆମେ ନେଇକି ଆସୁ ଚିକେନଟାକୁ। ଗାଇସ୍, କମେଣ୍ଟ କରନ୍ତୁ ଏଇଟା ଚିକେନର କଣ? ପେନିସ୍। ସେ ଦେଖା, ଦେଖା ଦିଦି କହିଲା। ଏଇଟା କଣ? ଏଇଟା କଣଟା? କଣ ଏଟା? ଏଇଟା ଗାଇସ୍, ସବୁଠୁ ବଡ ଲସ୍ ହେଇଗଲା ଆମର, ତାକୁ ଦେଇଥିଲୁ କ୍ୟାମେରା ପାଇଁ, କ୍ୟାମେରା ପଛରେ ଯିଏ ଅଛନ୍ତି, କ୍ୟାମେରାମ୍ୟାନ ଡିପ୍ରେସନକୁ ପଳେଇ ଯାଇଛି। ନନ୍ଦୁ, ସେ ତ ଯାହା ଯାଇଛି ଯାଇଛି, ତାକୁ କହୁଥିଲୁ ଭିଡିଓ କରିବା ପାଇଁ, ସେ ମୋବାଇଲ ଭିଡିଓ ନ କରି ଛିଡା ହେଇଛି। ଆମ କୁକୁଡ଼ା ଗୁଡା ସରିଲାଣି, ଆମେ ଭାବୁଛୁ ଭିଡିଓ ହଉଛି। ଆମେ ଭାବୁଛୁ ଭିଡିଓରେ ସେ ରିଆକ୍ସନ ଦଉଛି, ଆମେ ଭାବୁଛୁ ମଜା ଲାଗୁଛି। ମୁଁ ତ ଏଠି କହି ଚାଲିଛି, ମୁଁ କହିଲି କଣ ଭିଡିଓ କରୁଛୁ ନା? ମୁଁ କହିଲି ଏମିତି କଣ କରୁଛୁ? କହିଲା ଭିଡିଓ ହଉନି ବା, ଇ କି କଥା? ମଏ ମଏ କଥା। ମଏ ମଏ। ପୁରା ମଏ ମଏ କରିଦେଲା। ଆଇ ବେଙ୍ଗନ। ବାଇଗନ। ପୁଣି ୟାର ଦି ପଦ ନ କହିଲେ ୟାର ହଉନି। ବକ୍ତବ୍ୟ ନ ଦେନେ ବୁଲାନି। ଓ, କି ଥଣ୍ଡା ବେ। ଯାହା ବି ନା ଭାଇ, ଟିକେ ବକ୍ତବ୍ୟ ନ ଦେନେ ଆମର ହଉନି। ଆମର ଇଏ କଥା କହୁଛି, ଯୋଉଟା କଥା କହୁଛି କହିପାରିବୁନି। ଆଶା ଲାଗୁଛି, ଆଶା କରୁଛି। ଲାଗୁଛି, ଆଶାର ଆଲୋକ ମିହିର ଦାସ ହବ ଆଜି। ଫାଷ୍ଟ କହିଲା। ମୁଁ ବାହା ହେମି, ଅତୁଲ ବସ ଝିଅକୁ ବାହା ହେମି। ହଁ। ମୁଁ ବାହା ହେମି। ଦେ, ଦେ, ଫଲିଗୁଡ଼ା ଦେ ପୁରା, ପୁରା ଗୋଟେ ଦେବା। ଗାଇସ୍, ଦେଖନ୍ତୁ, ବର୍ତ୍ତମାନ କାଠ ଚୋର ଆସିଛନ୍ତି। ଏଇ ଭାଇଙ୍କର ଆଇଡି କଣ? ହୃଷିକେଶ। ହୃଷିକେଶ ବର୍ତ୍ତମାନ କାଠ ଚୋରି କରୁଛନ୍ତି ସକ୍ସେସଫୁଲି। ଏଇ ତା ପଛର ଆଶିଷ ସାହୁ ଉର୍ଫ ଆଶିଷ 2.0। ଆଉ ଅଧିକା ଡିଟେଲ୍ସ ଦେବି ନା? ଏଇ କାଠ ଖୁଣ୍ଟି ପାରୁନାହାନ୍ତି। ଗାଡ଼ି, ଗାଡ଼ି। ଗାଡ଼ି। ଭାଙ୍ଗି ଭୁଙ୍ଗି ସବୁ ନେଇଯାଏ। ନା, ନା, ଆଇଁଷ ଜିନିଷ କିଛି ନାହିଁ ଏବେ। ଆଇଁଷ ଜିନିଷ ଖାଲି କାଠରେ ଜଳେଇବୁ। ଦେଖନ୍ତୁ, କହୁଛନ୍ତି ଆଇଁଷ ଜିନିଷ କିଛି ନାହିଁ। ଜିନିଷ କିଛି ନାହିଁ, ତୁମେ ଦେଖୁନ ଆଇଁଷ ଜିନିଷ। ଏଇଟା ହେଲା ଆମର ଭେଜ କୁକୁଡ଼ା, ଏଇଟା ନନ ଭେଜ ନୁହେଁ, ଏଇଟା ହେଲା ଆମ ଭେଜ କୁକୁଡ଼ା। ଆରେ ଦିଦି, ଆଇଁଷ କରିବିନି, ଖାଲି ନିଆଁରେ ଲଗେଇ ଦେ। ଏଇ ଏଇଟା ପିଜୁଳି ହେଲା, ନିଅ। ବିନା ଆଇଁଷର କୁକୁଡ଼ା। ବିନା ଆଇଁଷର କୁକୁଡ଼ା। ଆଇଁଷ କାଇଁ? ଆଇଁଷ ତ କଣ ହବ? ନାଇଁ, ଏଇଟା ଯୋଉ ଅଛି ଏଇଟା ଭେଜ ଟା ହେଲା, ଏଇଟା ପନିର ରୋଲ ଟା ହେଲା। ଏତେ ବଡ ଏଟା ପନିର ରୋଲ ଟା, ଆପଣ ଅଲଗା କିଛି ଭାବିବେନି। ଏଇନେ। କହିମି ଶୁଣିବୁ ନା ଏଇଖିଣା? ଆରଟା ଦେ। ନେ। ମୁଁ ଖାଇମି। ଗାଇସ୍, ଆମର କାର୍ଯ୍ୟକ୍ରମ ଏବେ ଷ୍ଟାର୍ଟ ହେଇଯାଇଛି। ଆଉ ଏଠି ନିଆଁ ଜଳା ଷ୍ଟାର୍ଟ ହେଲାଣି। ସେଠି ଆମର ଅଛି ଜିନିଷ, ଏଠି ନିଆଁ ପୁରା ଭଲସେ ଜଳା ହେଲା ପରେ ତାପରେ ଆମେ। ତୁ କଣ କରୁଛୁ? ନା, ନା, ମାନେ କଣ? ଜୟ ଶ୍ରୀରାମ, ଜୟ ଶ୍ରୀରାମ। ପୁରା ପଏଣ୍ଟ କଥାଟା କହିଦେଇଛି ତାକୁ, ତାକୁ କିଛି କହିପାରିବନି ତମେ। ଆସିବୁ ତ 200 ଦବୁ। ମୋର 51 ଟଙ୍କା ପକେଇ ଦେଇଥିବ। ଖାଅ ପିଅ, ଏନ୍ଜୟ କର, ମସ୍ତ କର। ତାକୁ ଏଇଭଳିଆ ଆମ ଭଳିଆ ଜଙ୍ଗଲ ମଙ୍ଗଲ ଆସିକି, ବାଡ଼ି ମାଡ଼ିକୁ ଆସିକି ଏଠି ଜଙ୍ଗଲ ମଙ୍ଗଲ କର, ଫିଷ୍ଟ ମିଷ୍ଟ କର, ଟିକେ ଏନ୍ଜୟ କର। ନୂଆ ବର୍ଷ ଗଲା, ଆଉ କଣ କହିବି ଆପଣ? ଯାହା ହେଲା ତ ମୋର। ଆମ କୁକୁଡ଼ା ଶହୀଦ ହେଇଯାଇଛି ଏବେ। କୁଆଡ଼େ ଗଲୁ ମୋ କୁକୁଡ଼ା, କେତେ ଭଲ ପାଉଥିଲି ଲୋ କୁକୁଡ଼ା। ସକାଳୁ କ କ କରି ଡାକୁଥିଲୁ ଲୋ ମୋ କୁକୁଡ଼ା। ସକାଳୁ ଚା ପିଇଥିଲୁ, ସକାଳେ କଥା ହଉଥିଲୁ ମୋ ସହିତ ଲୋ, କୁଆଡ଼େ ଗଲୁ ମୋ କୁକୁଡ଼ା। ଏ କୁକୁଡ଼ା ପା ଗୁଳି ମାରୁଛୁ। ମୁଁ ଜାଣି ଶୁଣି ତାକୁ ମାରିନି ଲୋ ମୋ କୁକୁଡ଼ା। କେମିତି ମଲା? ତାକୁ ମୁଁ କାଟିଦେନି ଲୋ, ଜାଣିକି କାଟିନି ମୋ କୁକୁଡ଼ା। ଓମ୍ ସ୍ୱାହା। ଓମ୍ ସ୍ୱାହା। ଅନାନି, ଅନା, ଓଇ, ଡାଙ୍ଗ ପୋଡ଼ି ପୋଡ଼ିଗଲା। ଫୁଲ ସଂଘର୍ଷ ଚାଲିଛି। ସଂଘର୍ଷର ମଞ୍ଚ ଏଇଟା। ଖାଇ ଖାଇକି ପୁରା। ଏଟା କଣ କରିବା କଣ ଆଉ? ଆହୁରି ଅଛି ମସଲା। ମସଲାଟା ଭିତରେ ଦେଇଦେଲୁଣି ପୁରା ଖେଞ୍ଚି ଖେଞ୍ଚି। ବୋହି ପଇଲା ପା। ଯେତିକି ଦବା କଥା ଦିଆହେଇଛି, ତମେ ଆଉ ସେଠି ରାଙ୍ଗପଲା କର। ଧୂଆଁ ଖାଇ ଖାଇ ସାର୍, ମୁଁ ଯୋଉଠି ବସିଛି ବହୁତ ଧୂଆଁ। ସେ ଗାଧେଇନୁ ଆଜି। ଆମ ଜିନିଷ ରହିଛି, ଦେଖିପାରୁଥିବେ। ସବୁ ଯୋଉଠି। ଗାଇସ୍, ଦେଖିପାରୁଥିବେ ଆମର ଏବେ ଟେଷ୍ଟି ଟେଷ୍ଟି ଆମର ତନ୍ଦୁରୀ ବାହାରି ହେଇଛି। ଧୂଆଁ ବାହାରିଛି, ଯୋଉ ସ୍ମେଲଟା ବାହାରିଛି, ଓ ପୁରା ଜବର। ଟୋଟାଲି ନାଇଁ, ଗଡ଼ିଆ ଫୋପାଡ଼ି। ଭାଇ, ମୁହଁ ଦେଖୁ ନାହିଁ ହେଲା। ଓହୋ। ଓଃ। ଚିକେନ ହେଇ ନାହିଁ। ହେଇନି। ହେଇନି ନା ତ? ହେଇନି ବା। ହେଇନି, ହେଇନି। ସବୁ ହେଇଛି, ହେଇନି କିଏ କହିଲା? ହେଇନି କଣ ଶଳା? ମାଂସ ଭାଙ୍ଗି ଫାଟି ଯାଇଛି। ମାଂସ ଭାଙ୍ଗି ଫାଟି ଯାଇଛି ହେଲା, ଖାଲି ଶୁଣୁଥା। ଦେଇ, ହାତ ଧୋଇବ କିଏ? ଏଇଟା ଦେଖିନି, କଣ୍ଟା ଦେଖାଲା ଦେଖ। ହେଇନି। ଧୂଆଁ ଆସୁଛି। ହଁ। ଓ ଗାଇସ୍, ଖାଇବନି କି ଆଗେ? ବାଡ଼ିର ଦିଅ, ଟିକେ ବାଡ଼ିର ଦେ, ତାପରେ ତୋ କଥା। ଆଗେ ବାଡ଼ିର ଦେ, ଆଗେ ବାଡ଼ିର ଦିଅନି, ଜମା ଚାଖନି। ବେ ଚାଖିଲା କିଏ? ଧରିଛି ବା ଆକୁ, ବାଡ଼ିର ଦମ ବୋଲି। ଦି ଜଣ ଶଳା ଫାଲୁଆ ପାଟି। ଏଇଟା ଫୋପାଡ଼ି ଦେ ବାହାରକୁ। ତ ବୋଲୋ, କଲ୍ ଆଇଲା। ହେ, ବାଡ଼ କତି ଫୋପାଡ଼ି। ଖାଲି ଫୋପାଡ଼ି ଦେବେ ସେଭଳିଆ। ଆଉ ତୁ ଯା ଭାଇ, ଛିଣ୍ଡା ଇଏ କଣ ଏଟା? କଲଟା କାଟି ଦେ, କଲଟା କାଟି ଦେ। ଫୋପାଡ଼। ବାସ୍, ସେପଟକୁ ପଳେଇଲା। ଭିଡିଓ କରୁଛୁ ନା ପୁଣି ଭିଡିଓ କରୁନୁ? ହଁ, ଚାଲିଛି ଭିଡିଓ। ତ ମୁହଁ କିନ୍ତୁ ଦେଖିବେ। ଉଠା, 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 ଉଠା। ଓହୋ, ଟୁବୁଲ ଦିଟା ଲେଗ ପିସ୍ ଧରିନୁ ଆଗେ ଆଗତରା। ଟୁବୁଲ ଦିଟା ଲେଗ ପିସ୍ ଧରିନୁ କିଛି। ମାନେ ଏ କଦଳୀ ପତ୍ର ଧ। କଦଳୀ ପତ୍ର ରହିବନି। ହଁ। କୋଉ ପଟେ ନିଆଁରେ ବସିବି ଯାଇ କଣ? ଭାଇ, ଧରି ହଉନି। ଦେଖ ବେ, ଏଠି ଦେଖ ରେ, ତିନି ଜଣ ବସିଲେଣି, ମତେ ଏଠି ଏକଲା ଛାଡ଼ିଦେଲେଣି। ର, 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 ନନ୍ଦୁ। ଏ କଣ୍ଟା ବାହାରିଗଲା। ର, ର, ଖା ନା ବେ, ର। ଆଉ, ଆଉ? କହିଲା ସିଝିନି। କିଏ କହିଲା ସିଝିନି? ମାର ସହ ତାକୁ ଦବାନି ଖାଇତେ ସିଝିନି। ଭାଇ, ଭିଡିଓ ବନ୍ଦ କର। ଭିଡିଓ କରୁଛୁ ନା? ଗାଇସ୍, ଆମର ପୁରା ତନ୍ଦୁରୀ ଦେଖା, ତନ୍ଦୁରୀ ଦେଖା। ଦେଖା ଏଇଠି। ଏକ ନମ୍ବର ତନ୍ଦୁରୀ। ଏକ ନମ୍ବର ହେଇଛି, ଗାଇସ୍, ଗୋଟେ କୋଉ ହୋଟେଲ ବି ଏଭଳିଆ ଖାଇନି। ଏ, ଲେଗ ପିସ୍ ଟା ମୋର ଥିଲା। ମାନେ? ତମର ମାନେ? ଲେଗ ପିସ୍ ପକୁଡ଼ି କୋଉଟା? ଭାଙ୍ଗି ପକୁଡ଼ି ରେ। କଣ ଭାଙ୍ଗି ପକୁଡ଼ି? ଓହୋ। ଭିତର ଭାରି ମାର। କିନ୍ତୁ ମ୍ୟାରିନେଟ୍ ଠିକ୍ ସେ ହେଲାନି। ଦେ, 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 କାଟି ଭଲସେ କାଟି ହେଇଥିଲା ନା। ଆଜ୍ଞା, ଯେମିତି ହେଇଛି ଖାଅ, ଅଧିକା କଥା କୁହନି। କଷ୍ଟ ଯେତିକି ଆମେ ଜାଣିଛୁ। ଖା ନା, ପଳା। ଓହୋ, ଭାଇ। ଏଇ ଯୋଉ ମାଲଟା ଭଲ ହେଇନା ଖରାପ? ଏଇ, ଭାଇ, ଚାଟ ମସଲା ଦେ। ଟୁବୁଲ ଗୋଟେ ଲେଗ ପିସ୍ ଦେନି। ଲେଗ ପିସ୍ ଡେଣା ଏଟା। ଓ, ଦିଟା ଲେଗ ପିସ୍ ଭାଇ। ଇଏ ଏଇଟା ପଡ଼ିଶା। କ୍ୟା ଲାଗି ଦେଖା? ଭାଇ, ଏଇଟା ଟୋଟାଲ ଲେଗ ପିସ୍। ତୁ ଯୋଉ ଖାଇଲୁ ଏଟା କଣ ପାଇଁ ପିସ୍ଟା? ଆଜ୍ଞା, ହେଇ ଜବର ନା? ହଁ, ହଁ, ହଁ। ତୁମର ଖାଇ ସବୁ ପିସ୍ କର ମୁଁ। ଆହା, ଆହା, ମସଲା ଦେଇଛୁ ନା, ଓ। ମସଲା ପୁରା ଜବର ହେଇଛି ନା? ପରଟା କିଏ ଖାଇଲା? ପରଟା ଛୋଟ ସିପୁ ନାହିଁ। ଏଇଟା କଣଟା? ଖା। କଣଟା? କବି ବା। କବି। ଜିନିଷ ଖାଇ ଆଉ। ଆଉ କଣ ଏଇଟା? ଆରେ ଜିନିଷ ଖାଇ। ଜିନିଷ ନାହିଁ। ଭାଇ, ଇଏ ଦେଖିନା କି ଗୋଟେ ଜିନିଷ ନାହିଁ। ହଁ, ଖାଇ ସଫା କରିଦେଲେ। ଛଅଟା ଛୋଡ଼ି ହେଲାନି ଏଇ ବି, ମାନେ ଏତେ ଟେଷ୍ଟ ହେଇଛି। ଗାଇସ୍। ଇଏ କଣ ଗୁଟା ଚିକେନ, ଆମେ କଣ ପୁରା ମାଫିଆ? ଖାଲି ନନ୍ଦୁକୁ ଦେଖ ହେଲା। ଉଫ। ମୁଁ ଖାଲି ମସଲା। ଓହ, ବା। ମାନେ, ଝାଡ଼ା ହେବାଟା ଫାଇନାଲ, ହେଲା। କହିଲା ଅଦା ରସୁଣ କମିଯାଇଛି। ସବୁର ଟେଷ୍ଟ ଠିକ୍ ଅଛି। କୁକୁଡ଼ାଟା ଖାଇଦେଲେ ଆଉ। କୁକୁଡ଼ା ଏଇଟା କହୁଛ, ଭାଇ, ବଳାତ୍କାର କରିଦେଲେ ସବୁ ମିଶିକି ମୋ ସହିତ। ହଉଛନ୍ତି। ସେ ପୁନାଇ, ସେ ପୁନାଇ। ଆହା। ମତେ ଖା। ପୁରା ରେପ୍ କୁକୁଡ଼ା ସହିତ। ଆଃ, ଆଃ। ଭୟଙ୍କର ଟେଷ୍ଟ। ଇଏ ପୁରା ପଞ୍ଝା ଗୋଟେ ନେଇ ନେଇଥିଲା, ପଞ୍ଝା ସଫା କରିଦେଲା। ଭୟଙ୍କର ଟେଷ୍ଟ। ଇଏ। ଛଣା ପୋଡ଼ା ହେଲା। ପୁରା ପୋଡ଼ା ବି। ମତେ ଦେ। କାଇଁ? ଏଇ ବାବା ହେଲା। ଖାଇକି ପକେଇଲା। ମୋ ନା ଟୁବୁଲ ନୁହଁ। ହଁ, ପୁରେଇ ଦେଲେ ମୁଁ ଗାଧେଇ ପଡ଼ିମି। ତୁ ଆଇଁଷର ଗାଧେଇ ତୋତେ। ଛାଟୁଛି ତା। ଖଜ। ଟୁବୁଲୁ, ଦେଖ, ସରି, ଖଜ, ସରି, ଖଜ, ଖଜ। ତେଲ ଦେଖିନି? ତେଲ ଖାଇବା। ଅଣ୍ଟା, ସିପୁନି ଅଣ୍ଟା। ସଫା କରିବା ଜିନିଷ। ଆଉ ଡାଲିଆ। ଚାଲ। ପୁଣି ଲଗେଇବୁ। ବାଃ! ଥାନ୍ତା ବୋଲେ। ଅପି। ତାକୁ ରଖିଛି, ତାକୁ ଖାଇବା। କଞ୍ଚା ବି ତାର ଟିକେ ମାଂସ। ବିଫୋର ଆଫ୍ଟରଟା କରିଥିଲେ ବଢିଆ ହେଇଥାନ୍ତା ନା? ସେ ଖାଇଦେଲା, ଫଟୋ ଉଠେଇ, କଣ୍ଟା ଦେଖିକି ଫଟୋ ଉଠେଇଥାନ୍ତା। ଏଇଠି ଭିଡିଓ। ଚିକେନ ତ ଥିଲା ଏତେ ବଡ, ଏତେ ବଡ କଣ୍ଟା ଦେଖିନି, କଣ୍ଟା ମଣ୍ଟା ସବୁ ଖାଇବ। କିଏ? କେତେ ଟୁ ଟୁ କରିବୁ ଦେଖି। ଆଜି ଟୁ ଟୁ ବେକାର କରିବୁ। ଯଦି ଭିଡିଓଟାକୁ ପୁରା ଦେଖୁଛନ୍ତି ତାହେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ କରିଦିଅନ୍ତୁ। ଯଦି ବି ନ ଦେଖୁଛନ୍ତି ତାହେଲେ ଲାଇକ୍, କମେଣ୍ଟ, ସବସ୍କ୍ରାଇବ କରିଦିଅନ୍ତୁ। ହଁ, ମୋ ଇନଷ୍ଟାଗ୍ରାମକୁ ବି ଫଲୋ କରିଦିଅନ୍ତୁ।